ມາຫຼາຍສິ່ງຢ່າງ ບວດຕັ້ງແຕ່ອາຍຸ 7 ຂວບ 7 ປີ ໂຕນ້ອຍໆ ບໍ່ຮູ້ຫຍັງເລີຍ ຈົນໃຫຍ່ຂຶ້ນມາ ຈະໄດ້ສິກ ເພາະວ່າເຮົາຝັງໄວ້ເດ້ ແຕ່ຍັງນ້ອຍ ເມື່ອສິກອອກ ໃຈມັນກໍບໍ່ຢາກ ມັນຢາກບວດຄືເກົ່າອີກ ກໍກັບມາບວດລອບສອງບາດນີ້ ກັບມາບວດລອບສອງ ຄັນບວດກໍບວດເປັນພະກຳມະຖານວ່າຊັ້ນ ຈັ່ງຊິບວດ ບວດກັນ ບວດໄດ້ 3 ມື້ ຄູບາກໍເລີ່ມນະ ເລີ່ມເອົາອາການທີ່ຈະໄປບຳເພັນພຽນພາວະນາຢູ່ໃນປ່າ ຢູ່ໃນທີ່ປ່າຊ້າ ຢູ່ໃນພູເຂົາ ໄປ ຈັກຕາຍຈັກເປັນຫຍັງແຫຼະ ບໍ່ຮູ້ຈັກວ່າຕາຍ ພະທຸດົງເຮົາ ຄັນວ່າໄດ້ລົງປະຕິບັດໂດຍຈິງຈັງນະ ເຂົ້າປ່າເຂົ້າທີ່ປ່າຊ້າ ຢູ່ກັບຜີວ່າຊັ້ນຊະ ອາຫານການກິນກໍຢູ່ກັບຜີ ເຮົາກໍຖືສາສະໜາຜີ ແຕ່ກໍວ່າເຮົາຢ້ານຜີ ຜີເປັນໂຕໃດບາດນີ້ ຖືຜີແຕ່ຢ້ານຜີ ຂ້ອຍບໍ່ໄດ້ຖືຜີ ແຕ່ຂ້ອຍບໍ່ຢ້ານຜີ ນັ້ນນະເນາະ ຜີຂ້ອຍກັບຜີຄືກັນ ພໍ່ແມ່ຂ້ອຍກໍຖືຜີຄືກັນ ຂ້ອຍກໍຖືຜີຄືກັນ ພະພຸດທະເຈົ້າຕາຍມາ 2500 ປີ ຂ້ອຍກໍຖືຮອດຄູ່ມື້ນີ້ ແມ່ນບໍ່? ຖືຄືກັນ ແຕ່ວ່າຜີນີ້ອາໄສສ່ວນບຸນ ຈັ່ງຊິໄປເກີດໄດ້ ຄືຜີເປດນີ້ ຄັນເຮົາບໍ່ເຮັດບຸນ ຜີກໍຮັບສ່ວນບຸນບໍ່ໄດ້ ຄັນເຮົາເກີດມາ ເຮົາຮູ້ຈັກບຸນຄຸນຂອງພໍ່ຂອງແມ່ ເປັນລູກທີ່ດີ ເຮັດຈັ່ງໃດຈະເປັນລູກທີ່ດີໄດ້? ກໍຕ້ອງແຕ່ງພາເຂົ້າພານ້ຳໃຫ້ພໍ່ໃຫ້ແມ່ ໃຫ້ປູ່ຍ່າຕາຍາຍເຮົາກິນ ເຖິງວ່າຈະເປັນຄົນດີໄດ້ໃດ໋. ຖ້າວ່າເຈົ້າບໍ່ເຄີຍແຕ່ງພາເຂົ້າພານ້ຳໃຫ້ພໍ່ໃຫ້ແມ່ກິນ ເຈົ້າບໍ່ໄດ້ເປັນຄົນດີແນ່ນອນ. ເມື່ອເພິ່ນລັບໄປແລ້ວ ເຮົາກໍເຮັດສ່ວນບຸນ ຄືໃສ່ບາດ ເຮັດພາເຂົ້າ ອຸທິດສ່ວນບຸນ. ຖ້າເພິ່ນຮັບບໍ່ໄດ້ ກໍເປັນຂອງເຮົາເອງ ໂຕນີ້ຫັ້ນນະ. ຢ່າເວົ້າໄດ້ວ່າ ເຮົາລົງມາເພື່ອທີ່ຢາກໄດ້ ເຮົາຈາຄະຊະ ຈາຄະເວລາຕົວເອງມາຮັກສາສິນ ບຳເພັນພຽນພາວະນາ ຄືມື້ນີ້ ວັນປີໃໝ່ ຈັດ ກໍບໍ່ໄດ້ຈັດຫຍັງດອກ ແຄ່ລວມຕົວກັນມາຟັງເທດຟັງທຳ ໃຫ້ເຂົ້າໃຈເລື່ອງສິນເລື່ອງທຳ ໃຫ້ໄວລຸ້ນອອກຈາກໄວເຫຼົ້າເບຍ ທີ່ມັນເກີດອັນຕະລາຍໃນຊ່ວງປີໃໝ່ ມາຢູ່ວັດ ມານັ່ງຟັງເທດຟັງທຳ ມາເບິ່ງລົມຫາຍໃຈ ເບິ່ງຈິດເບິ່ງໃຈຕົວເອງ. ເວລາມັນສັ່ນ ມັນຫວັ່ນ ມັນໄຫວ ເວລາມັນບໍ່ຢາກຟັງທຳມະ ມັນຫງຸດຫງິດ ມັນອອກຮ້ອນອອກລົນ ຟຶດຟັດ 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 ມັນຟັງ ໂອ້ຍ ເວົ້າບໍ່ມ່ວນຫູ ບໍ່ເຂົ້າຫູແທ້ໆ ມັນອອກຮ້ອນແຫຼະ ມັນບໍ່ຢາກນັ່ງ ບໍ່ຢາກຟັງແຫຼະ ມັນຢາກລຸກແຫຼະ. ເມື່ອມັນຢາກລຸກໂຕນັ້ນແຫຼະ ໂຕທີ່ອອກຮ້ອນນະ ພາເຈົ້າຕົກນະລົກ. ເຊື່ອຄູບາໂລດເດີ ໂຕນັ້ນແຫຼະ. ຄັນຜູ້ໃດນັ່ງຟັງ ໂອ້ ເວົ້າມ່ວນກໍຟັງ ເວົ້າບໍ່ມ່ວນກໍຟັງ ໃຈເຢັນ ເອົາທຳມະໄປລ້າງຈິດລ້າງໃຈ ລ້າງສິ່ງຮ້ອນໆອອກໄປ ເຂົ້າສູ່ຈິດສູ່ໃຈ ເຈົ້າເຢັນ ຮັບຮອງເລີຍ ທາດສີ່ຂັນຫ້າຈະແຕກໄປ ຈະບໍ່ຕົກນະລົກ ລ້ານເປີເຊັນ. ອັນນີ້ຄູບາກາຣັນຕີໃຫ້ ຖ້າໃຜບໍ່ຢາກຕົກນະລົກ ຕັ້ງໃຈຟັງ ເອົາທຳມະຂອງອົງສຳມາສຳພຸດທະເຈົ້ານີ້ ເຂົ້າໄປສູ່ຈິດສູ່ໃຈ ເປີດຈິດເປີດໃຈ ຮັບເຂົ້າໄປສູ່ເລີຍ ເຈົ້າແນ່ນອນເລີຍ ລ້ານເປີເຊັນ ເຈົ້າບໍ່ຕົກນະລົກແນ່ນອນ. ຄັນເຈົ້າເອົາສິ່ງດີ ສິ່ງທີ່ບໍ່ດີເຂົ້າສູ່ຈິດສູ່ໃຈ ເຫັນບໍ່? ແມ່ນ້ຳລຳທານ ຖ້ານ້ຳເນົ່າເຂົ້າໄປ ນ້ຳມັນກໍເນົ່າ ແມ່ນບໍ່ພໍ່ອອກ? ຖ້ານ້ຳດີມັນກໍດີ. ນີ້ແຫຼະ ພະພຸດທະເຈົ້າຈຶ່ງບັນຍັດວ່າ ອະເສວະນາຈະພາລະນັງ ໃຫ້ຄົບຄົນດີໄວ້ ຄົບຄົນມີສິນ ຄົບຄົນມີປັນຍາ. ເຮົາກໍມີສິນມີປັນຍາ ເຮົາກໍບໍ່ຕົກນະລົກໄດ໋. ເພາະຫຍັງ? ຍ້ອນເຮົາເອົາຄວາມດີນະ ໄປລ້າງສິ່ງທີ່ບໍ່ດີອອກໄປ ຊັກພອກອອກໄປ ໃຫ້ມັນຂາວສະອາດ ໃຫ້ຈິດໃຈມັນຜ່ອງໃສ. ເວລາເຮົາແຕກສະຫຼາຍ ທາດສີ່ຂັນຫ້າແຕກສະຫຼາຍນີ້ ເຮົາດິ່ງເລີຍແນ່ນອນ. ຖ້າຜູ້ໃດເສົ້າໝອງ ໂຕແຂງໂຕດຳບລືຢູ່ນະ ລຽບຮ້ອຍເລີຍ. ເວລາທາດສີ່ຂັນຫ້າແຕກສະຫຼາຍໄປ ຮ້ອງຄືງົວຄືຄວາຍນີ້ ຮັບຮອງລົງດິ່ງນະລົກແນ່ນອນ. ເພາະສະນັ້ນ ເຮົາມາຝຶກກັນຢູ່ຕອນນີ້ນະ ມາຝຶກຈິດຝຶກໃຈນີ້ ໃຫ້ມັນຈິດໃຈມັນເຢັນຊ່ຳ ບໍ່ໃຫ້ມັນອອກຮ້ອນອອກລົນ. ມາຟັງເທດຟັງທຳ ໂອ້ ຟັງໄປ ລ້າງສູ່ຈິດສູ່ໃຈ ເຮົາກໍບໍ່ອອກຮ້ອນອອກລົນ. ເຈັບປວດເຮົາກໍເບິ່ງມັນເນາະ ນັ່ງເບິ່ງຟັງທຳມະ ມັນເຈັບປວດແຂ້ງປວດຂາ ເຮົາກໍເບິ່ງມັນ. ໂອ້ ມັນເຈັບນີ້ກໍບໍ່ທ່ຽງເດ້. ເຮົາເກີດມາກໍຕ້ອງເຈັບຕ້ອງປວດ ຈັກໜ່ອຍເຮົາແກ່ ໄປໃສບໍ່ໄດ້ ດຽວເຮົາກໍຕ້ອງຕາຍ. ກ່ອນເຮົາຊິຕາຍ ເຮົາຊິຈັ່ງໃດ? ເຮົາກໍເບິ່ງລົມຫາຍໃຈກ່ອນ ເພາະວ່າເຮົາເກີດມາແຕ່ນ້ອຍຈົນໃຫຍ່ ເຮົາບໍ່ເຄີຍເບິ່ງລົມຫາຍໃຈ. ລົມຫາຍໃຈເຮົານີ້ແຫຼະ ເປັນເຄື່ອງເດີມພັນ ຊິເຮັດໃຫ້ເຮົາບໍ່ຕົກນະລົກ ແນ່ນອນ ລ້ານເປີເຊັນ. ຈະເບິ່ງໂລດ ເບິ່ງລົມຫາຍໃຈ ດຶງເຂົ້າປ່ອຍອອກ ດຶງເຂົ້າປ່ອຍອອກ ມື້ໜຶ່ງ 10 ນາທີ ຈະບໍ່ຕ້ອງເຮັດຫຼາຍ ສະສົມຈົນຮອດອາຍຸໝົດກະສຽນ ເຈົ້າຮັບຮອງແນ່ນອນ ເຈົ້າບໍ່ຕົກນະລົກ ລ້ານເປີເຊັນ ດ້ວຍຈະເລີນລົມຫາຍໃຈ ອານາປານາສະຕິນີ້ ບໍ່ຕ້ອງໄປເຮັດຫຍັງຫຼາຍ ແຄ່ເບິ່ງລົມຊື່ໆນີ້ນະ ນອນເຮົາກໍເອນກລາຍນອນເບິ່ງ 10 ນາທີ ເຮົາຄ່ອຍຫຼັບກໍໄດ້ ຫຼືເບິ່ງຈົນມັນຫຼັບເລີຍກໍໄດ້. ເວລາເຮົາໄປເຮັດວຽກ ເຮັດໄຮ່ເຮັດນາ ເຮັດຫຍັງກໍແລ້ວແຕ່ ເຮົາເບິ່ງຈິດເບິ່ງໃຈ ລູກດ່າລູກປ້ອຍ ຜູ້ນັ້ນຮ້າຍ ຜູ້ນີ້ເວົ້າ ຜູ້ນີ້ວ່າ ເປັນຜູ້ອອກ ຍິ່ງມີສຽງກະທົບຈິດໃຫ້ຫຼາຍ. ເຮົາອົດທົນ ຂັນຕິ ບາລະມີນີ້ ຄືເຮົາອຸເບກຂານີ້ ອຸເບກຂາແປວ່າອົດທົນ ບໍ່ຕໍ່ໂຕ້ ບໍ່ຕອບໂຕ້ນະ ບໍ່ຕອບໂຕ້ນະ ຂໍອະໄພ ລີ້ນພັນ ສັນກາເຟໄປຊອງໜຶ່ງ ສອງຊອງບໍ? ແລ້ວກະ ຄັນເຮົາບໍ່ຕອບໂຕ້ ທຸກສິ່ງທຸກຢ່າງເຮົາປ່ອຍໄປ ໃຫ້ນ້ຳມັນໄຫຼ ເຮົາໄປຂວາງນ້ຳມັນນະ ມັນກະໄຫຼໄປທຳມະຊາດມັນ ແລະ ໂຕນັ້ນນະ ຈະເປັນໂຕທີ່ລ້າງເກົາກິເລດເຮົາ ໃຫ້ເຮົາອົດທົນຂັນຕິ ໂຕນີ້. ເພາະວ່າຫຍັງ? ສ່ວນຫຼາຍຄົນເຮົານີ້ ບໍ່ວ່າແຕ່ດ່າມາປຶບຄຳດຽວ ຕອບໄປຫ້າຄຳ ຫົກຄຳເລີຍ ແມ່ນບໍ່ພໍ່ໃຫຍ່? ຍ້ອນຫຍັງ? ຍ້ອນເຮົາບໍ່ມີຄວາມອົດທົນ ບໍ່ມີຄວາມຂັນຕິ ບາລະມີ. ໂຕນີ້ແຫຼະ ເຮົາຈຶ່ງວ່າ ໂຍມພໍ່ໂຍມແມ່ລົງມາວັດມາວາ ຟັງເທດຟັງທຳ ເຮົາໃຫ້ທານແລ້ວ ເຮົາໃສ່ບາດແລ້ວ ເຮັດພາເຂົ້າແລ້ວ ເຮົາມາຈຳສິນ ມາເບິ່ງລົມຫາຍໃຈໂຕເອງ ນານໆຈະລົງມາເທື່ອໜຶ່ງ. ໂອ້ຍ ມື້ນີ້ມີບຸນແດ່ນໍ ເຮັດຈັ່ງໃດນໍ ເຮົາຈຶ່ງມີບຸນຫຼາຍນຳເຂົາ ກໍເບິ່ງລົມຫາຍໃຈເຮົານີ້ແຫຼະ. ໂດຍອານາປານາສະຕິຂອງອົງສຳມາສຳພຸດທະເຈົ້າບັນຍັດໄວ້ ຮູ້ຈັກລົມເຂົ້າລົມອອກເທົ່ານັ້ນໜຶ່ງ. ຄັນເຈົ້າເບິ່ງລົມບໍ່ໄດ້ນະ ເຈົ້າຢ່າຫວັງວ່າເຈົ້າຊິໄປເຮັດຢ່າງອື່ນໄດ້. ລົມຫາຍໃຈນີ້ນະ ເບົາທີ່ສຸດ ບໍ່ໄດ້ມີເຄື່ອງໜັກເຄື່ອງໜາຫຍັງ ແຄ່ລົມຫາຍໃຈຊື່ໆ ເບິ່ງເຂົ້າເບິ່ງອອກ ເບິ່ງເຂົ້າເບິ່ງອອກ ແຄ່ນັ້ນຊື່ໆ. ຄັນເກີດວ່າເຮົາເບິ່ງໂຕນີ້ບໍ່ໄດ້ນະ ເຮົາຊິເຮັດຫຍັງໄດ້? ເຮັດຫຍັງບໍ່ກິນນະ. ຍ້ອນຫຍັງມັນບໍ່ຢາກເບິ່ງ? ຍ້ອນວ່າກິເລດມັນຂີ້ຄ້ານ ມັນບໍ່ຮູ້ຈັກ ບໍ່ຮູ້ຈັກ. ພໍເຮົາເວົ້າມາປຶບ ມັນບໍ່ພໍໃຈ ໂຕບໍ່ພໍໃຈນະ ໂຕຕຳໜິນະ ນັ້ນແຫຼະ ໂຕຕອບໂຕ້ນະ ໂຕກິເລດໃຫຍ່. ດ້ວຍອາລົມ ເຫັນບໍ່? ເວລາໄປເວົ້າມາ ອາລົມວືຂຶ້ນ ວືຂຶ້ນ ໂຕນັ້ນນະ ອາລົມນະ ຄືພາເຮົາລົງນະລົກ ຄືກິເລດໂຕໃຫຍ່ເລີຍ. ລາຄະ ໂທສະ ໂມຫະ ໂລພະ ມີແຕ່ຄວາມຢາກ ຢາກຫຍັງ? ຖ້າເກີດເຮົາບໍ່ໄດ້ດັ່ງໃຈ ມັນກໍທຸກ ເຫັນບໍ່? ຢາກ ຄືເຮົາຢາກລວຍ ຢາກໄດ້ເງິນ ແຕ່ເຮົາບໍ່ຍອມລົງມືເຮັດ ບໍ່ຍອມລົງມືຄ້າຂາຍ ບໍ່ຍອມລົງມືທຳມາຫາກິນ ມີແຕ່ເອົາຂອງໝູ່ເປັນຂອງຕົວເອງ. ນັ້ນແຫຼະຄືຄວາມຢາກ, ມັນຢາກສະບາຍ ແຕ່ຢາກລວຍ. ແລ້ວສຸດທ້າຍມາເປັນຫຍັງ? ເປັນເປດບັດນີ້. ເປັນເປດ ທໍລະມານເດ້ 500 ຊາດ. ແຄ່ຊາດດຽວນີ້ເຮົາກໍຊິຕາຍແລ້ວ ຄວາມທຸກຂອງເຮົານີ້. ກິນ ແກ່ ເຈັບ ຕາຍ ກໍທຸກແລ້ວ. ເພາະສະນັ້ນ ເຮົາເຮັດຈັ່ງໃດເຮົາຈຶ່ງຊິບໍ່ທຸກ? ເຮົາອອກຈາກຄວາມທຸກຕົວນີ້ ເຮັດຈັ່ງໃດຈຶ່ງຊິອອກຈາກຄວາມທຸກໄດ້? ເຮົາກໍຮັກສາສິນ ບຳເພັນພຽນພາວະນາ ຮັກສາຂໍ້ດຽວ ຢ່າງທີ່ສຸດເຮົາຮັກສາບໍ່ໄດ້ ຄືຮັກສາຈິດຮັກສາໃຈ ບໍ່ໃຫ້ມັນໄປຕິຕຽນຜູ້ອື່ນ, ບໍ່ໃຫ້ມັນເວົ້າຜູ້ອື່ນ, ບໍ່ໃຫ້ມັນວ່າຜູ້ອື່ນ, ບໍ່ໃຫ້ມັນດ່າ, ບໍ່ໃຫ້ມັນປ້ອຍຜູ້ອື່ນ. ມັນຜິດສິນ ບາບ ຕົກນະລົກ ບອກມັນເລີຍ ໂຍມພໍ່ໂຍມແມ່. ເບິ່ງຈິດເບິ່ງໃຈຕົວເອງ, ເບິ່ງມັນໄປເລື້ອຍໆ, ເບິ່ງລົມຫາຍໃຈ. ໃຜເຮັດຫຍັງກໍແລ້ວແຕ່ ແນວມັນບໍ່ດີຢ່າແຫຼະ ເຮົາບໍ່ເຮັດ, ມັນຊົ່ວບໍ່ເຮັດ. ເຮົາເຮັດແຕ່ຄວາມດີໆເຂົ້າໄປ, ຕໍ່ໄປຮັບຮອງວ່າສິ່ງດີໆຈະເຂົ້າມາໃຫ້ໃນຊີວິດຂອງເຮົາ. ຄັນຈິດເຈົ້າສະຫງົບນະ, ເຈົ້າຫາເງິນນີ້ນະ ໜ້ອຍດຽວນີ້ນະ ເຈົ້າສາມາດຫາໄດ້ຫຼາຍ, ເຮັດໜ້ອຍດຽວນະ. ຄັນຈິດເຈົ້າສະຫງົບ, ເຈົ້າເບິ່ງລົມຫາຍໃຈນະ. ນີ້ວິທີຫາເງິນ, ຄາຖາຫາເງິນໜ້ອຍດຽວໜຶ່ງ, ແຄ່ຈະເລີນລົມຫາຍໃຈ ໃຫ້ຈິດສະຫງົບ, ດຽວມັນໄຫຼເຂົ້າມາເອງ. ໃຜເປັນໜີ້ເຮົາ, ເຂົາກໍຊິມາໃຊ້ຄືນ. ເຮົາເຮັດໜ້ອຍກໍໄດ້ຫຼາຍ. ຄັນຈິດເຈົ້າສະຫງົບ, ນ້ຳທັງສີ່ທິດ ພະພຸດທະເຈົ້າບັນຍັດໄວ້ວ່າ ໄຫຼລົງສູ່ພື້ນທີ່ລຸ່ມແນ່ນອນ. ຄັນເຮົາ ບຸກຄົນທີ່ຫາມາເທົ່າໃດກໍໝົດ, ຫາເທົ່າໃດມາກໍໝົດ, ບຸກຄົນນັ້ນຈິດໃຈເຂົາຟຸ້ງຊ່ານ, ຈິດໃຈກໍອອກຮ້ອນອອກລົນ. ເຫັນບໍ່? ເວລາມັນອອກຮ້ອນອອກລົນນະ, ເງິນມັນກໍຮ້ອນຄືກັນ, ມັນບໍ່ໄດ້ຢູ່ນຳເຮົາໃດ. ຍ້ອນຫຍັງ? ຍ້ອນຈິດໃຈເຮົາບໍ່ສະຫງົບ. ບໍ່ສະຫງົບແລ້ວມັນກໍໄປ, ດຽວກໍເຈັບໄຂ້ໄດ້ປ່ວຍ, ດຽວເປັນນັ້ນເປັນນີ້, ດຽວເປັນນັ້ນເປັນນີ້, ກໍໄປເລີຍ, ເງິນກໍໄປເບິດເລີຍ, ໄປຢືມເທົ່າໃດມາກໍໝົດ, ຢືມເທົ່າໃດກໍມາກໍໝົດ. ເຈົ້າລອງເບິ່ງວິທີນີ້. ຮັກສາຈິດຮັກສາໃຈ, ເບິ່ງລົມຫາຍໃຈດ້ວຍອານາປານະສະຕິນີ້, ດຽວເງິນໄຫຼເຂົ້າມາເອງ. ໄຫຼມາ ໄຫຼມາ, ເຈົ້າຊິໄປຂໍໃສກໍພອນໃສກໍບໍ່ໄດ້. ບໍ່ເຮັດ, ບໍ່ລົງມືເຮັດ, ບໍ່ລົງມືກະທຳ. ເພາະສະນັ້ນເຮົາຈົ່ງ ໂຕນີ້ແຫຼະ ຮັກສາຈິດຮັກສາໃຈໂຕເຮົານີ້ ຂໍ້ດຽວນີ້. ບໍ່ຕ້ອງເອົາຫຼາຍຂໍ້ດອກ. ຄືປີໃໝ່ນີ້ ຄົນເຮົາຂາດຂໍ້ທີຫ້ານີ້ ຕະເຫຼີດເປີດເປີງເລີຍ, ຂາດສະຕິ. ຂາດສະຕິ ຍ້ອນຫຍັງ? ຍ້ອນເຮົາເມົາ. ນ້ຳເມົາເຮັດໃຫ້ຄົນຂາດສະຕິ, ເຮັດໃຫ້ຄົນບໍ່ມີສະຕິ, ເຮັດໃຫ້ຄົນເປັນບ້າ, ເຮັດໃຫ້ຄົນເສຍທຸກສິ່ງທຸກຢ່າງ, ເສຍທັງເງິນ, ເສຍທັງໝູ່, ເສຍທັງທຸກສິ່ງທຸກຢ່າງ, ເສຍໝົດ. ຂໍ້ຫ້າ ກິນເຫຼົ້າເມົາລະຂາດ. ປີໃໝ່ນີ້ ເຮົາເຂົ້າວັດ ເບິ່ງລົມຫາຍໃຈ ຈະເລີນນີ້ບໍ່ຂາດເລີຍນອນ. ມີແຕ່ສິ່ງດີໆເຂົ້າມາໃນຊີວິດຂອງເຮົາ. ເພາະສະນັ້ນ ເຮົາເຂົ້າມາໃນວັດໃນວາມື້ນີ້ ເຮົາສ້າງເບິ່ງລົມຫາຍໃຈ ເບິ່ງໂລດ. ເວລາມັນເຈັບມັນປວດນີ້ ມັນຟຸ້ງຊ່ານ ເບິ່ງມັນ, ມັນຕີນ ຈິດເຮົາຕີງດິກແດັກ ດິກແດັກ ດິກແດັກ ເບິ່ງມັນ. ບໍ່ໃຫ້ມັນຕີງ ເບິ່ງ. ຄັນເຮົາຮູ້ຈັກມັນຕີງແລ້ວ ເຮົາດຶງລົມເຂົ້າມາປຶບ ໄອ້ຕົວຕີງມັນຈະຫາຍໄປ, ມັນຈະຫງຸດຫງິດ ມັນຈະຫາຍໄປເລີຍ. ໂອ້ ເວລາມັນເຈັບປວດນີ້ ເວທະນາມັນຈະຂາດ ຈະຂາດເຂົ້າ. ເບິ່ງ ດຶງລົມເຂົ້າມາປຶບນີ້ ໂອ້ ມັນເຈັບນີ້ກໍບໍ່ຖຽງເນາະ ມັນກໍຈະຫາຍໄປ. ເຮົາດຶງເຂົ້າປ່ອຍອອກ ດຶງເຂົ້າປ່ອຍອອກ ດຶງເຂົ້າປ່ອຍອອກ. ນັ່ງໄປ ນິ່ງໄປ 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 ໂຕມັນຈະແຂງເລີຍ. ຄວາມສຸກເຈົ້ານາ ຄັນເຈົ້າສະຫງົບໄດ້ 30 ນາທີນະ ເງິນ 100 ລ້ານນະ ບໍ່ສາມາດຊື້ຄວາມສຸກດ້ວຍສະມາທິໄດ້ແນ່ນອນ ລ້ານເປີເຊັນ ນີ້ກາຣັນຕີໄດ້ເລີຍ. ຄືມື້ເຊົ້ານີ້ຄູບາເຂົ້າສະມາທິ ນັ່ງກຶກ ລຽບຮ້ອຍ ໂຕແຂງເປັນຫີນເລີຍ. ອອກມາຕາສະຫວ່າງ ໂອ້ຍ ຄວາມສຸກນີ້ຫາປະມານບໍ່ໄດ້. ຍ້ອນຫຍັງ? ຍ້ອນຄູບາຈະເລີນຄູ່ມື້ ຄູ່ມື້ ບໍ່ຫຼາຍບໍ່ໜ້ອຍ ເຮັດໄປເລື້ອຍໆ ສົມຊາມເຮົາຕາຍ ເຮັດໄປ. ເພາະວ່າເຮົາໃຫ້ທານແລ້ວ ເຮົາຮັກສາສິນ ແລະ ເຮົາຈະເລີນສະມາທິ ໃຫ້ເກີດສະຕິ ໃຫ້ເກີດປັນຍາ. ຄັນປັນຍາເຈົ້າເກີດມື້ໃດນະ ໂອ້ຍ ເຈົ້າສະບາຍເລີຍ. ສະບາຍ ໄປໃສກໍໄດ້. ເຈົ້າຈະຂ້າມນ້ຳ ເຈົ້າວິດນ້ຳແລ້ວ ເຈົ້າ ໂອ້ຍ ມີຄວາມສຸກ ຫາປະມານບໍ່ໄດ້. ນີ້ແຫຼະ ຈຶ່ງບອກໂຍມພໍ່ໂຍມແມ່ ມື້ອື່ນນີ້ຄູບາຈະອອກຈາລິກທຸດົງ ຊ່ວງບ່າຍໂມງ ໄປຕາມຊົນເຜົ່າເຫຼົ່າເທິງເຮົາ ໄປຕາມພີພາສາ ຕາມຫ້ວຍຕາມຮ່ອງ ໄປເລື້ອຍໆ. ຄັນບ້ານໃດເຈີກັນກະໄດ້ໃສ່ບາດກະເປັນບຸນ. ໄປໝ່ອງທີ່ມັນມືດ ໄປເຈີເອົາທຳມະຂອງອົງສຳມາສຳພຸດທະເຈົ້າ ໃຫ້ເຂົາໄດ້ຍິນໄດ້ຟັງ ໃຫ້ມັນແສງສະຫວ່າງ. ໄປເລື້ອຍໆ ຄູບາຍ່າງຜູ້ດຽວນະ ຈາລິກທຸດົງຜູ້ດຽວ ຕັ້ງແຕ່ຊາຍແດນຂະເໝນ ຄ່ຳໃສ່ນອນຫັ້ນ ນອນຕາມພີພາສາ ນອນຕາມປ່າ ນອນຕາມຕີນພູເຂົາ ຈົນຮອດຫຼວງພະບາງ ຈົນຮອດພູເຂົາຄວາຍ ຢູ່ໃນດົງໃນປ່າ ມີຫຍັງກໍກິນໄປ ນ້ຳໃນພີພາສາ ອົດໆຢາກໆໄປ 3-4 ເດືອນ ຍ່າງໄປເລື້ອຍໆ ບໍ່ມີໝ່ອງຢຸດ ບໍ່ມີວັດ ບໍ່ມີວາ ໄປ. ນີ້ແຫຼະ ວັດຂອງຄູບາ ຄືວັດຈິດວັດໃຈ ໄປບໍ່ມີໝ່ອງຈອດ. ແຕ່ມາຈອດຢູ່ພູກະປີດນີ້ບາດນີ້ ຍ້ອນຫຍັງ? ຍ້ອນວ່າມີຍາດໂຍມເພິ່ນໂມທະນາສ້າງສາລາລົງທຳ 26 ມື້ແລ້ວ. ແລ້ວກະຢູ່ນີ້ແຫຼະບາດນີ້ ກະຍາມໄປກະໄປ ຍາມມາກະມາ. ໄປຢູ່ພູຄວາຍກະຫຼາຍ ຫຼາຍເດືອນ ຢູ່ຈົນບໍ່ຢາກເວົ້າໃຫ້ຟັງດອກໂຕນີ້ເນາະ. ຄັນໃຜໄປເອງຈະຮູ້ເອງ. ໄດ້ຍິນສຽງແດ່ ໄດ້ຍິນນັ້ນໄດ້ຍິນນີ້ແດ່. ຢູ່ໃນພີພາສາກະຢູ່ຜູ້ດຽວ. ພີພາສາບ້ານຄູບານີ້ເຂົ້າທີ່ສຸດ ດຸທີ່ສຸດຄືພີພາສາເຫຼົ່າເທິງ. ໃຜຢາກເຫັນຈິດຕົວເອງ ມັນສັ່ນມັນຫວັ່ນມັນໄຫວ ໄປພີພາສາ. ຄູບານີ້ກິນ ເອົາຜີເປັນໝູ່ເດ້ ນອນຢູ່ຜູ້ດຽວ. ອັນນີ້ຜູ້ໃດຕິດຕາມຄູບາໜ້າຈະຮູ້ດີ. ເພາະວ່າຕ້ອງເປັນຕ້ອງໄປ ໄປເລື້ອຍໆ. ເປັນຍ້ອນຫຍັງ? ເພາະວ່າຍ້ອນຢູ່ນຳໝູ່ຫຼາຍຄົນ ມັນບໍ່ເຫັນຈິດຕົວເອງ. ຄູບາມັກໄປຍ່າງທຸດົງຜູ້ດຽວ. ມີປີກາຍນີ້ກັບປີນີ້ ເອົາສາມະເນນໄປນຳ ໄປຝຶກຈິດຝຶກໃຈ ຝຶກຫຍັງ? ເວລາມັນຂີ້ຄ້ານ ເວລາເຮົາຮ້າຍມັນ ມັນຕີງຈິດໃຈເຮົາ ເຮົາເຫັນ ເຫັນແລ້ວເຮົາປ່ອຍວາງ ປ່ອຍວາງໄດ້ ເຮົາກໍມີຄວາມສຸກ. ນີ້ລອງເບິ່ງໂລດເດີ ໂຍມພໍ່ໂຍມແມ່. ເວລາເຮົາຮ້າຍນີ້ ເຮົາບໍ່ຮ້າຍນີ້ ເຮົາອົດທົນນີ້ ແປັບດຽວເທົ່ານັ້ນແຫຼະ ມັນເບົາວ່ອງຂຶ້ນເລີຍ. ນັ້ນແຫຼະຄວາມສຸກເຈົ້າ ອາຍຸເຈົ້າຈະຍືນເພີ່ມອີກເດ້ ຕອນນັ້ນເດ້. ຖ້າມັນໜັກລົງ ສະແດງວ່າມັນຕ່ຳລົງ ສະແດງມັນເບົາວ່ອງ ຄັນໃດມັນສູງຂຶ້ນ ສະແດງວ່າຈິດໃຈເຮົາປ່ອຍວາງໄດ້ ບໍ່ທຸກກັບມັນ. ມື້ນີ້ຫາເງິນໄດ້ 50,000 ກໍມັນບໍ່ຖຽງ ມື້ອື່ນບໍ່ໄດ້ກໍບໍ່ຖຽງ ໄປເລື້ອຍໆ. ໃຜເປັນນັກທຸລະກິດ ໃຜຫາເງິນ ຢ່າໄປທຸກກັບມັນ ມື້ໄດ້ກໍດີ ມື້ບໍ່ໄດ້ກໍດີ ໃຫ້ມີເປີເຊັນ ໃຊ້ນ້ອຍໆ ປະຢັດຫຼາຍໆ ໃຜຢາກລວຍ. ບໍ່ແມ່ນວ່າຫາມາ 20,000 ກິນໝົດ 50 ມັນກໍໝົດແລ້ວເນາະ ເປັນໜີ້ເປັນສິນເນຍ ບໍ່ໄດ້ເດ້ເຮີ້ຍ. ອັນນີ້ຄາຖາຫາເງິນນີ້ ໃຜເຊື່ອຄູບາຜູ້ນັ້ນລວຍ ເບິ່ງລົມຫາຍໃຈໃຫ້ຈິດໃຈສະຫງົບ ຜູ້ນັ້ນໄດ້. ຊິເວົ້າຕໍ່ເລື່ອງອັນນັ້ນ ຊ່ວງທີ່ຄູບາຍ່າງຢູ່ຕີນພູ ຢູ່ຫຼວງພະບາງ ພູລະເກົ້າ ຄວາມໜາວນະ ຍາດໂຍມເອີຍ ສຸດຍອດ ພູລະເກົ້າ ຍ່າງຂຶ້ນໄປ ໄປລົງຕາມຕີນພູນະ ນ້ຳນີ້ ຜ້າສັງຄາ ຜ້າຫຍັງນະ ປຽກໝົດ ປຽກໝົດ. ຕອນເຊົ້ານີ້ໄປບໍ່ໄດ້ແລ້ວ ມັນປຽກ ມັນໜັກເດ້ ໝອກກໍເຕັມໝົດ ຢ້ານລົດຊົນກັບປານນີ້. ແຕ່ກໍໄປ ນອນສົກໃສໂຕນັ້ນ. ບາງຄັ້ງນະໂຍມ ງູຈົງອາງນະນອນຂ້າງໆແນ່ ມັນໜາວ ມັນໄປໃສບໍ່ໄດ້ນະ. ອັນນີ້ເລື່ອງຈິງເດ້ ບໍ່ໄດ້ບອກເລກເດ້ ນີ້ເວົ້າຊື່ໆເດ້. ເຮົາເຈີນະ ຈະໜ້ອຍໄປຕີເປັນຢ່າງອື່ນ ຢ່າໄປຕີເດ້ ບໍ່ແມ່ນແນວໃດ. ໄປ ນັກທຸດົງເຮົາ ມື້ອື່ນກໍຊິອອກຈາລິກທຸດົງ ວ່າຊິອອກມື້ນີ້ ຫາກກະເທີນລົງຄລິບໄວ້ ລືມໄວ້ ຍານົນເພິ່ນທັກວ່າ ຍາກເດ້ວ່າຊິສູດມົນຂ້າມປີ. ສູດກໍສູດ ຖ້າມີຄົນມາກໍສູດ ບໍ່ມີຄົນມາກໍຈະໄປສູດຢູ່ພີພາສາວ່ານະ ເວົ້າກັບເຈົ້ານ້ອຍເພິ່ນນະ. ກໍຊິມຸ່ງໜ້າຊິໄປອີ່ຫຼີ ອັນນີ້ ພໍດີຍານົນທັກ ພໍດີມີສະຕິຂຶ້ນມາກໍ ຢູ່ກໍຢູ່ຊະວ່າ ກໍບໍ່ໄດ້ແຈ້ງຍາດໂຍມ ພໍດີນ້ຳ ອັນນັ້ນ ປົມນ້ຳມັນເສຍ ກໍເລີຍບໍ່ກ້າແຈ້ງ. ຖ້າຄັນຊິແຈ້ງຄືກັນແຫຼະ. ເອົາ ມີໂອກາດໜ້າເນາະ. ເພາະສະນັ້ນ ໃຫ້ຕັ້ງໝັ້ນຢູ່ໃນສິນໃນທຳເດີ ຍາດໂຍມ ເອົາສິນເປັນທີ່ຕັ້ງ. ອັດຕະຫິ ອັດຕະໂນ ນາໂຖ ຕົນເປັນທີ່ເພິ່ງແຫ່ງຕົນ. ໃນໂລກໃບນີ້ບໍ່ມີໃຜຊ່ອຍເຮົາໄດ້ ແມ້ກະທັ່ງຄູບາ ແມ້ກະທັ່ງທຸກສິ່ງທຸກຢ່າງ ບໍ່ມີໃຜຊ່ອຍເຮົາໄດ້ ມີເຮົາຜູ້ດຽວທີ່ຊ່ອຍເຮົາໄດ້ ຄືຊ່ອຍອອກຈາກນະລົກ. ປີໃໝ່ນີ້ຄູບາບໍ່ໄດ້ມີຫຍັງໃຫ້ໃດ ເວົ້າແຕ່ເລື່ອງນະລົກຢ່າງດຽວ ຢ່າງອື່ນຄູບາບໍ່ເວົ້າ. ຍ້ອນຫຍັງ? ຍ້ອນວ່າຕົກນະລົກແລ້ວມັນບໍ່ມີໂອກາດອອກຈາກນະລົກ ແມ່ນຕົວະ? ຕ້ອງເວົ້າເລື່ອງນະລົກ ໃຫ້ເຈົ້າອອກຈາກນະລົກ. ວິທີອອກຈາກນະລົກງ່າຍໆໜຶ່ງ ຄືເຈົ້າຮັກສາຈິດຮັກສາໃຈເຈົ້າເອງ ບໍ່ໃຫ້ດ່າ ບໍ່ໃຫ້ປ້ອຍ ບໍ່ໃຫ້ເວົ້າຜູ້ອື່ນ ບໍ່ໃຫ້ລັກ ບໍ່ໃຫ້ຂະໂມຍ ບໍ່ໃຫ້ມີຄວາມຢາກ ບໍ່ໃຫ້ເອົາຂອງຜູ້ອື່ນເປັນຂອງຕົວເອງ ເທົ່ານັ້ນ. ໃຫ້ເຮັດອຸທິດສ່ວນລວມ ອຸທິດຕົວເອງໃຫ້ເພື່ອຜູ້ອື່ນເຂົາ ບໍ່ໃຫ້ເຫັນແກ່ຕົວ ເຫັນແກ່ຜູ້ອື່ນເຂົາ ເຫັນແກ່ສັງຄົມ. ຂໍພຽງແຕ່ຄຸນງາມຄວາມດີເຮົາເຮັດເປັນໝົດ ໄດ້ໝົດ ບໍ່ໃຫ້ຜິດບ້ານຜ່ານເມືອງ ນັ້ນເຮົາເປັນຄົນດີ ເຮົາຈະໄປສູ່ສຸຄະຕິເນາະ. ປີໃໝ່ນີ້ຄູບາຂໍອວຍພອນໃຫ້ຍາດໂຍມ ຍາດຕິທຳ ຜູ້ຢູ່ໃນບ້ານໃນເມືອງ ຕ່າງເມືອງຕ່າງແຂວງຕ່າງປະເທດ ທັງສີ່ທິດ ທີ່ໄດ້ຖວາຍປັດໄຈສີ່ ສ້າງສາລາໂລງທຳ ສ້າງກຸຕິ ສ້າງຫ້ອງນ້ຳ ທຸກຢ່າງໃນພູກະປີດແຫ່ງນີ້ ຄູບາກໍຂໍອວຍພອນໃຫ້ຍາດໂຍມ ຈົ່ງເຫັນແຈ້ງໃນທຳ ໃຫ້ມີແຕ່ຄວາມສຸກ ທັງຈິດທັງໃຈ ສຸກສະບາຍ ມັ່ງມີສີສຸກ ຢ່າເຈັບຢ່າຈົນ ທຸກຄົນດ້ວຍເຖີດ ສາທຸ. ສາທຸ ອະນຸໂມທະນາ. ຮັບພອນໜ້ອຍໜຶ່ງເນາະ.